कठैबाट खाला चलायो मैले कोत्रोले गाडी कवाले ओमा ओमा अब गो जाङ्या होबामा चलाउने नेमा मोमे आलु टोदे दिमा र मोरे तन्नी है भ्या रे मेला नेना गेम हो भ्या रे मिंगला ने ना जेमा जिम बिया फिर बिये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  वासो चिन्नू का मावा ना हो मार बिया दारू दारू आ बिया मैंने सो सो चिन्नू का वाय बिया यार डांगों ने जा दो आज डांगों ने नियम से जा दो आज जंग वालो इंगाल दारू दारू बाबे यार दारू दारू बाबे यार
我们俩弄个打的打的打的吧，今天要来别的普通人的那边。今天点民工的吧，飞啊！大，我到雷公庙里啊！不对的呀，是不是哪里呗？这些的，立马的，立马的，没得人来。打住打住打住，宝贝啊！加嘛加嘛加嘛，宝贝啊！不要不都在你那里人家你拉不到那么把我的吃的人家你好的压力啊从来没谈上你压力吧呀看哪看哪屁屁屁屁屁屁明来一道明文的明来一道等我家明啊必定明啊一屁吧别啊打住打住打住吧别啊哎呀哎呀呼啊你叫了吗宝贝啊屁屁屁屁屁时间到来的好给宝贝啊
တန်ကညောင်းကြောက်ပြောင်းလဲလားညောင်းကြောက်ပြောင်းလဲမဟုတ်ပါဗျာညောင်းနဲ့6လမ်းပါဗျာလိုလားလေခင်ဗျာတဲ့လောကန္တာနေတောင်ဘက်15မိနစ်လောက်ဆိုရင်ရောက်ပါပြီဗျာရာဒီယိုဖြစ်တယ်ပြပါရယ်ဗျာသာဓုသာဓုပါဗျာဟာဘယ်လိုလဲဟိုနောက်ကျနေပါဦးနောက်ကျနေပြာမီလေးတည်ပြရစီပြာမီကကြိုးရွာပါဗျာကြိုးရွာပါလို့ဒီနေ့တော့ရောင်းလာခဲ့အောင်မယ်ပဲရှင်ဗျာလာခဲ့ပါဗျာဒီမှာကတော့နေမှာမင်္ဂလာပေါင်းနဲ့ပြည့်စုံပါပြီဗျာဟုတ်ကဲ့ပါအလဲရောက်ဖို့ကျင်လိုက်တာဗျာလာခဲ့ပါဗျာလို့တို့တို့လေးပါပါရဲ့ဗျာတခါတော့ကြိုးရွာလည်လောင်းမယ်တဲ့တာယာပြီချစ်ကြရွာလေးပါလာခဲ့ပါဗျာတာတို့တာတို့တာတို့ပါဗျာတဲ့ဒါကျွန်တော်အဟိုးဘက်မှာအများကြီးကြံတယ်เนาะဘယ်မျိုးလဲဗျာပကံညာဦးမြို့နယ်ကြိုးကြေးရွာပါဗျာဒါဟုတ်ပါဟို online ပကံလိုက်ပဲအလဲရောက်ဖို့ကြင်လိုက်တာဗျာလာခဲ့ပါဗျာဒါဟုတ်ပါမဟုတ်ပါမအများကြီးကြံပြန်နော်ဟုတ်ကဲ့အဲ့ဒါဒါပါပဲဗျာ